ສຳບາຍດີເນາະພີ່ນ້ອງເນາະ. ປະເທດເຮົາ ບ້ານເມືອງເຮົານີ້ ຜົມວ່າມີແຕ່ການຄໍຣັບຊັນຢູ່ທຸກຍ່ອມຫຍ້າ ຫຼຽວໄປທາງໃດກໍມີແຕ່ການໂກງກິນ ມີແຕ່ການຄໍຣັບຊັນ. ໜ່ວຍງານລາຊະການແຕ່ລະໜ່ວຍງານ ບໍ່ວ່າເລັກບໍ່ວ່າໃຫຍ່ ຈາກນ້ອຍຂຶ້ນໄປຮອດໃຫຍ່ນີ້ ມີແຕ່ການໂກງການກິນ ຫາໄດ້ກັບງົບປະມານແຜ່ນດິນ. ພີ່ນ້ອງວ່າບໍ່? ເບິ່ງເຊັ່ນຂອງຜົມນີ້ ເຫັນບໍ່? ຢູ່ອ່າງເກັບນ້ຳນີ້ ເຮັດຝາຍກັກເກັບນ້ຳ ຫຼືປະຕູລະບາຍນ້ຳນີ້ ງົບປະມານ 36 ລ້ານ. ຜົມວ່າໄທບ້ານເຮັດນີ້ບໍ່ຮອດ 5 ລ້ານນະ 36 ລ້ານ ແລ້ວກໍເຮັດໃຊ້ເປັນງານບໍ່ໄດ້. ຕັ້ງແຕ່ບໍ່ມີຝາຍນີ້ ຍັງວ່າໄທບ້ານບໍ່ໄດ້ເດືອດຮ້ອນປານນີ້ ພໍມີຝາຍນີ້ກໍເຮັດຈັ່ງໃດບຸ? ວ່າວິສະວະກອນຂອງກົມຊົນມາອອກແບບໃຫ້ ເພິ່ນອອກແບບມາລະ ໄດ້ປະຕູລະບາຍນ້ຳທີ່ຕ່ຳກວ່າລະດັບນ້ຳ ກັກເກັບນ້ຳກໍບໍ່ໄດ້. ຝົນມາບໍ່ຕ້ອງເປີດເລີຍປະຕູນ້ຳນັ້ນນະ ນ້ຳໄຫຼຜ່ານ. ໜ້າແລ້ງມາກໍເກັບນ້ຳບໍ່ໄດ້ ນ້ຳກໍມີບໍ່ພໍໃຊ້ ເປັນເຫດໃຫ້ໄທບ້ານຕ້ອງມາເອົາອັນກະສອບຊາຍຂຶ້ນມາເຮັດໃຫ້ມັນສູງຂຶ້ນນະ ເພື່ອທີ່ຈະໄດ້ພໍມີນ້ຳໃຊ້ໃນໜ້າແລ້ງນະ ກໍຊຶ່ງເປັນການແກ້ບັນຫາປາຍເຫດເນາະພີ່ນ້ອງເນາະ. ແລ້ວກະເລື່ອງນີ້ມັນບໍ່ມີຄົນຮັບຜິດຊອບສ່ຳໃດພີ່ນ້ອງ. ພີ່ນ້ອງຄິດເບິ່ງວ່າເງິນ 36 ລ້ານນີ້ມັນຫາຍໄປໃສ? ມັນເຂົ້າກະເປົາໃຜນະ? ແລ້ວຄົນທີ່ເຊັນງານຜ່ານນີ້ ເຊັນໄດ້ຈັ່ງໃດພີ່ນ້ອງວ່າ? ຄົນໃນໝູ່ບ້ານນີ້ລະ ບໍ່ວ່າຈະເປັນຜູ້ໃຫຍ່ບ້ານ ເປັນ ອພຕ ໝູ່ນີ້ ເຊັນໃຫ້ຜ່ານໄດ້ຈັ່ງໃດ? ເຊັນໃຫ້ໂຄງການນີ້ມັນຜ່ານໄດ້ຈັ່ງໃດ? ແລ້ວໄທບ້ານບໍ່ໄດ້ປະໂຫຍດອີ່ຫຍັງ ແຖມຍັງຕ້ອງມາເດືອດຮ້ອນ ແຖມຍັງຕ້ອງມາລະດົມເງິນ ເພື່ອຊິຫາເງິນກອງກາງ ເພື່ອໄປຊື້ຊາຍ ແລະ ກະສອບຊາຍ ເພື່ອມາກໍ່ໃຫ້ມັນສູງ ເພື່ອໃຫ້ໄດ້ມີນ້ຳໃຊ້ໃນໜ້າແລ້ງ. ອັນນີ້ຄືບັນຫານີ້ ຂະໜາດສ່ວນເລັກໆນ້ອຍໆນີ້ພີ່ນ້ອງນີ້ ມີການໂກງກິນ. ຖະໜົນຫົນທາງຄືກັນ ມີການໂກງ. ໂອ້ຍ ເສົາຟອກເສົາໄຟ ໄຟກົງໄຟກິ່ງນີ້ ໄທບ້ານຊື້ບັດໄດ້ຖືກ ບັດໜ່ວຍງານລາຊະການຊື້ໄດ້ແພງ. ງົບປະມານອີ່ຫຍັງຕົກມານີ້ເບິດ ມີແຕ່ການໂກງກິນ. ເຮົາຊື້ 500 ເຂົາເຈົ້າຊື້ 2000 ເຂົ້າກະເປົາຜູ້ໃດອີກ 1500 ພີ່ນ້ອງວ່າ. ນີ້ລະປະເທດຊາດມັນຈັ່ງບໍ່ພັດທະນາ ບໍ່ຈັ່ງໄປໃສຢູ່ນີ້ນະ. ແຕ່ວ່າດຽວນີ້ນະ ມີແຕ່ຄົນລັກຊາດ ຜູ້ໃດກໍວ່າລັກຊາດ ລັກແຜ່ນດິນ ອັນນັ້ນອັນນີ້ນັ້ນນະ. ລັກຊາດນີ້ມັນຫຼາຍໆເນາະພີ່ນ້ອງເນາະ. ລັກຊາດນີ້ມັນໃຊ້ເພື່ອອີ່ຫຍັງ? ຜົມວ່າມັນໃຊ້ເພື່ອໃຫ້ຄົນຢາກກົດໄລກົດແຊຊື່ໆດອກ ສ້າງຄວາມນິຍົມໃຫ້ເຈົ້າຂອງຊື່ໆນະ. ແຕ່ແທ້ທີ່ຈິງແລ້ວ ອັນພວກລັກຊາດນັ້ນມີເດ້ ພວກກິນບ້ານກິນເມືອງ ພີ່ນ້ອງເຫັນບໍ່? ນະ ກິນຖະໜົນຫົນທາງນະ ກິນເສົາຟອກເສົາໄຟ ກິນເຂື່ອນ ກິນອ່າງເກັບນ້ຳ ກິນກັບກະເສດຕະກອນຫາກິນ ກິນກັບງົບປະມານໃນການພັດທະນາປະເທດ. ຄັນບ້ານເຮົາມີຄົນລັກຊາດ ຄືປາກເວົ້ານະ ບ້ານເມືອງເຮົາມັນບໍ່ກະຈອກສ່ຳນີ້ດອກພີ່ນ້ອງ. ການຄໍຣັບຊັນມັນບໍ່ຫຼາຍປານນີ້ນະ ແລະ ຊ້ຳບໍ່ໜຳ ຊຸມື້ນີ້ອົງກອນຕວດສອບແທບຊິເພິ່ງຫຍັງບໍ່ໄດ້ນະ. ອົງກອນຕວດສອບ ບໍ່ວ່າຊິແມ່ນ ປປຊ ບໍ່ວ່າຊິເປັນ ສຕງ ຈັ່ງຊີ້ນະ ພວກນີ້ແຕ່ງຕັ້ງໂດຍໃຜ ພີ່ນ້ອງວ່າ? ແຕ່ງຕັ້ງໂດຍ ສວ. ສວ ເປັນພວກຂອງໃຜບັດນີ້? ຜູ້ໃດກຳກັບ ສວ ຢູ່ ພີ່ນ້ອງວ່າ? ພັກການເມືອງ. ຜູ້ໃດກໍຮູ້ວ່າເປັນເຈົ້າຂອງ ສວ ນັ້ນນະ. ໝາມັນມີເຈົ້າຂອງເວີຍພີ່ນ້ອງ. ພໍເລືອກຄົນມາລະ ໝາມັນບໍ່ກັດເຈົ້າຂອງດອກ. ມັນກໍຊ່ອຍກັນປົກປ້ອງ. ຊິທຸດຈະລິດ ຊິຄໍຣັບຊັນຈັ່ງໃດ ກໍຕວດສອບຈັ່ງໃດກໍບໍ່ພໍ້. ຮ້ອງຮຽນໄປ ຜູ້ຮ້ອງພີ້ຊິເປັນຜູ້ຜິດ. ເຂົາຊິຫາເຫດເອົາຜິດກັບຜູ້ຮ້ອງໄປພຸ້ນນະ. ບ້ານເມືອງເຮົາມັນເຖິງແບບຈັ່ງໃດບໍ່ ຜົມວ່າ. ຄົນດີນີ້ມັນຍັງຢູ່ຍາກນະ. ມີແຕ່ພວກໂກງ ພວກກິນ ພວກລັກຊາດແຕ່ປາກຫຼາຍໆ ລັກແຮງ. ຊາດເຮົານັ້ນອັນນີ້ ໂອ້ຍ ຜົມວ່າມັນມີແຕ່ພວກກັດກິນຊາດແຫຼະຊຸມື້ນີ້ນະ. ປາກນັ້ນເວົ້າດີ ແຕ່ວ່າການກະທຳນັ້ນນະ ໄປເບິ່ງໂລດພີ່ນ້ອງນະ. ອບຕ ຕັ້ງແຕ່ລະດັບ ອບຕ ຂຶ້ນໄປນີ້ ອົມທຸກບາດທຸກສະຕາງ ຄືເຂົາວ່າບໍ່ ພີ່ນ້ອງວ່າ? ອບຕ ນັ້ນນະ ມີການໂກງກິນຈາກນ້ອຍໄປຫາໃຫຍ່. ບໍ່ແມ່ນແຕ່ນັກການເມືອງເນາະ ບໍ່ວ່ານັກການເມືອງທ້ອງຖິ່ນ ນັກການເມືອງລະດັບປະເທດ ພວກຂ້າລາຊະການແຮ່ງແຕ່ຄັກ. ຂ້າລາຊະການນີ້ແຮ່ງແຕ່ໜັກເລີຍ ເພາະວ່າຢູ່ດົນ ກິນໃນນັ້ນນັ້ນນະ. ບໍ່ວ່າແຕ່ອັນໜ່ວຍງານລາຊະການອື່ນເນາະ ໂຮງພະຍາບອກ ໂຮງພະຍາບານນີ້ ພີ່ນ້ອງວ່າ ສ່ວນຕ່າງຈາກການຊື້ຢາເວດຊະພັນ ແລະ ເຄື່ອງມືທາງການແພດນີ້ໝູ່ນີ້ນະ ມັນມີການຄໍຣັບຊັນ ມັນມີໄດ້ເປີເຊັນ ມັນມີນັ້ນອັນນີ້ ໂອ້ຍ ຫຼາຍແຮງ. ຄັນພີ່ນ້ອງໄປຮັບຮູ້ແລ້ວ ມັນໜ້າເບື່ອໜ່າຍ. ກັບພວກຂ້າລາຊະການເມືອງໄທນີ້ ປາກນີ້ ໂອ້ຍ ທຳເພື່ອປະຊາຊົນ ເຮັດເພື່ອປະຊາຊົນ ແຕ່ການກະທຳນີ້ ຫາເງິນເຂົ້າກະເປົາເຈົ້າຂອງ. ຈັ່ງໃດມັນຊິເບິດໄປ ພີ່ນ້ອງວ່າ? ຊ່ອຍກັນເບິ່ງເນາະ ພີ່ນ້ອງເນາະ ຢ່າໄປເລືອກຫຼາຍ ອັນພວກເກົ່າໆ ຫົວເກົ່າໆ ອັນພວກທີ່ ໂອ້ຍ ອັນໃດກໍເພື່ອປະຊາຊົນ ຢ່າໄປເລືອກຫົວມັນ. ເລືອກຄົນເກົ່າກໍໄດ້ແບບເກົ່າ ເລືອກແບບໃໝ່ໃນ ພີ່ນ້ອງ. ເຮົາບໍ່ຮູ້ດອກວ່າຄົນໃໝ່ເຂົາຊິເປັນຈັ່ງໃດ ແຕ່ວ່າໃຫ້ເລືອກຄົນໃໝ່ລອງເບິ່ງ ໃຫ້ເຂົາລອງທຳງານເບິ່ງ. ບາງເທື່ອລະ ຜົມວ່າຄົນໃໝ່ໆ ເຂົາອາດຊິມີແນວຄິດ ມີວິທີການທີ່ດີ ແລ້ວກະການໂກງກິນມັນອາດຊິໜ້ອຍລົງ ເພາະວ່າພວກທີ່ຢູ່ມາດົນນະ ມັນຮູ້ວິທີ ມັນຮູ້ແນວ ມັນຮູ້ຫຍັງລະເດ ມັນຮູ້ວິທີການໂກງຫຼາຍ ມັນຢູ່ມາດົນ ມັນຮູ້ຊ່ອງທາງນະ. ພວກມາໃໝ່ນີ້ແນ່ນອນລະ ກາຣັນຕີວ່າມີການໂກງແນ່ນອນ ແຕ່ຜົມວ່າມັນອາດຊິບໍ່ຫຼາຍຄືພວກທີ່ຢູ່ມາກ່ອນເກົ່າ. ສະນັ້ນເນາະ ຝາກເນາະ ພີ່ນ້ອງເນາະ ການເລືອກຕັ້ງ ບໍ່ວ່າຊິເປັນເລືອກຕັ້ງທ້ອງຖິ່ນທີ່ຊິມາເຖິງນີ້ ເດືອນມົກກະລາ ເດືອນໜ້ານີ້ ຫຼືວ່າການເລືອກຕັ້ງລະດັບປະເທດ ເດືອນກຸມພານີ້ ຝາກພີ່ນ້ອງທຸກຜູ້ທຸກຄົນເນາະ ຊ່ອຍກັນເບິ່ງແຍງປະເທດນະ ຢ່າໃຫ້ພວກນີ້ມັນຄອຍບ່ອນທຳລາຍຫຼາຍ ພີ່ນ້ອງ. ຜົມຢາກໃຫ້ມັນເບິດໄປອີ່ຫຼີ ບ້ານເມືອງເຮົາຊິໄດ້ ພາສີທີ່ເຮົາຈ່າຍໄປນີ້ ຊິໄດ້ມາໃຊ້ຢ່າງເຕັມເມັດເຕັມໜ່ວຍ ບໍ່ໄດ້ໄປເຂົ້າກະເປົາຜູ້ໃດນະ. ພີ່ນ້ອງຄິດເບິ່ງ ສິ່ງຂອງເລັກໆນ້ອຍໆ ມັນຫາຍໄປກັບເບ້ຍໃບ້ລາຍທາງ ຈ່າຍສ່ວນຕ່າງຕັ້ງແຕ່ຫົວລົງມາຈົນຮອດຫາງ. ແມ້ຊິໄປເຊັນງານໃຫ້ຜ່ານນີ້ກໍຕ້ອງຈ່າຍເຂົາ 10 ເປີເຊັນ 20 ເປີເຊັນ ແລ້ວແຕ່ຊິລຽກຊິຮ້ອງກັນ. ໂອ້ ເບື່ອເນາະ ພີ່ນ້ອງເນາະ. ປານໃດໝູ່ບ້ານເມືອງເຮົານີ້ ມັນຊິຫຼຸດພົ້ນຈາກພວກນີ້ນະ? ກໍຢາກຫຼຸດພົ້ນ ມັນຕ້ອງຢູ່ທີ່ຕົວພວກເຮົາເອງຫັ້ນລະນະ. ຢ່າໄປເລືອກພວກເງິນ ພວກທີ່ຈ່າຍເງິນຫຼາຍໆຫັ້ນລະ ພວກຊິມາຖອນທຶນຫຼາຍ ຖອນທຶນຄືນນະ ຢ່າໄປເລືອກຫົວມັນເນາະ. ເອົາແບບເພື່ອລູກຫຼານ ຄິດເພື່ອລູກຫຼານເຮົາຫຼາຍໆ. ອັນພວກລັກຊາດຫັ້ນນະ ປາກບອກລັກຊາດ ລັກຫຍັງ ລັກແຜ່ນດິນນັ້ນນະ ສູຄິດເຖິງອະນາຄົດລູກຫຼານເຮົາແດ່ ອະນາຄົດພາຍໃນຂ້າງໜ້ານະ ລູກຫຼານເຮົາຊິເປັນຈັ່ງໃດ? ຄັນຜູ້ໃຫຍ່ກັບຜູ້ຫຼັກຜູ້ໃຫຍ່ນີ້ພາກັນກິນ ພາກັນຫອບເອົາ ພາກັນໂກຍເອົານັ້ນນະ ລູກຫຼານໃນອະນາຄົດມັນຊິເປັນຈັ່ງໃດ? ປະເທດຊາດໃນອະນາຄົດມັນຊິເປັນຈັ່ງໃດ? ມັນຊິສູ້ເຂົາໄດ້ບໍ່? ມັນຊິແຂ່ງຂັນກັບເຂົາໄດ້ບໍ່? ຍິ່ງລະບົບການສຶກສາເຮົານີ້ ໂອ້ ແຮ່ງແຕ່ຄັກ ສົມຄວນຮື້ລະບົບການສຶກສາໄດ້ແລ້ວນະ ເພື່ອທີ່ໃຫ້ເດັກນ້ອຍນີ້ໄດ້ມີຄວາມຮູ້ແບບສະໄໝໃໝ່ ໃຫ້ມັນເຂົ້າກັບຍຸກສະໄໝໃໝ່ ໃຫ້ມັນທັນໂລກແໝ ຜົມວ່າ. ລະບົບການສຶກສາຂອງເຮົານີ້ ໂອ້ຍ ຄົນຫຼາຍຊະເປົ່ານະ ຄູຄະນະ ຄູພວກໃນລະບົບການສຶກສານີ້ກໍຫຼາຍ ແຕ່ການສຶກສາເຮົານີ້ບໍ່ທັນໄປໃສນະ. ດຽວນີ້ຄົນຍັງບໍ່ເຊື່ອໝັ້ນການສຶກສາຂອງພາກລັດນະ ລົງທຶນໄປຫຼາຍແຕ່ບໍ່ໄດ້ປະໂຫຍດ. ໂອ້ ຜົມເວົ້າມາແລ້ວຜົມກໍຂີ້ຄ້ານເນາະ ເບື່ອໜ່າຍກັບລະບົບຄໍຣັບຊັນ ລະບົບໂກງກິນຂອງບ້ານເມືອງເຮົານີ້ນະ. ພວກລັກຊາດແຕ່ປາກມັນຫຼາຍ ພີ່ນ້ອງ ພວກລັກຊາດແທ້ໆນັ້ນ ມັນມີບໍ່ເທົ່າໃດດອກ ພວກຫາເງິນໃສ່ກະເປົາເຈົ້າຂອງມັນຫຼາຍ. ນາຍ.